ໃຊ້ຊີວິດໃຫ້ມັນງ່າຍໆ, ເມື່ອຍກະນອນ, ຄິດຫຼາຍກະໃຫ້ຜ່ອນຄາຍ, ອັນໃດບໍ່ດີກະບໍ່ຕ້ອງເຂົ້າໃກ້, ຄົນໃດທັອກຊິກກະເອົາໂຕອອກຫ່າງ, ເລື່ອງລາວໃດບໍ່ດີກະບໍ່ຕ້ອງໃຫ້ຄ່າ. ຈິງໆ ຊີວິດບໍ່ຈຳເປັນຕ້ອງຄົບຄົນຫຼາຍໃຫ້ຫຍຸ້ງຍາກ, ບາງທີກັບມາຢູ່ກັບຕົວເອງແດ່ກະໄດ້. ລອງໃຊ້ຊີວິດແບບສັນໂດດ, ຢູ່ໂຕຄົນດຽວ ແລະ ລອງກັບມາທົບທວນຕົວເອງເບິ່ງ. ຊີວິດເຮົາຕອນນີ້ເຫຼືອຄົນດີໆຢູ່ຈັກຄົນທີ່ເຮົາຄວນຈະແຄ? ລອງທົບທວນເບິ່ງວ່າທີ່ຜ່ານມາ ສິ່ງໃດທີ່ມັນເປັນກຳໄລໃນຊີວິດ? ເຮົາເຮັດຄວາມດີອີ່ຫຍັງມາແດ່ແລ້ວ? ອັນໃດທີ່ເປັນຜົນງານທີ່ເຮັດໃຫ້ເຮົາພູມໃຈ? ສິ່ງໃດເຮົາມັກ ເຮົາກໍເລືອກທີ່ຈະເຮັດຕໍ່, ສິ່ງໃດທີ່ມັນບໍ່ໂອເຄ ກໍຕັດໄປໄດ້ເດ້. ຖ້າເຮົາເຂົ້າໃຈຕົວເອງຈິງໆ, ບາງທີເຮົາບໍ່ຈຳເປັນຕ້ອງໄປເປັນແບບໃຜກໍໄດ້, ບໍ່ມີໜ້າທີ່ຈະຕ້ອງໄປອິດສາຜູ້ໃດ. ຖ້າຕອນໃດທີ່ຮູ້ສຶກວ່າໃຈມັນວ້າວຸ່ນກະວົນກະວາຍຈົນເກີນໄປ, ເຖິງເວລາທີ່ເຮົາຄວນກັບມາດີທັອກໃຈຕົວເອງ. ທຸກເລື່ອງເຮົາຈຳເປັນຕ້ອງເລືອກເດ້ ເພາະໃຈມັນບັນທຶກ. ຢ່າປ່ອຍໃຫ້ເລື່ອງບໍ່ດີມັນຮົກໃຈ. ຄົນໃດພະລັງງານລົບກໍອອກຫ່າງ. ຢ່າພະຍາຍາມໄປປ່ຽນໃຜ, ປັບທີ່ເຮົາໃຫ້ເຂົ້າໃຈທຳມະຊາດ. ທຸກຢ່າງມັນກໍເປັນຂອງມັນແບບນີ້, ເລື່ອງຂອງມັນ ແລະກໍເລື່ອງຂອງເຮົາ. ເຮົາຈະເອົາແຕ່ເລື່ອງຂອງເຮົາກໍພໍ.